ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܩܠܐ ܕܡܟܪܙܬܐ ܕܒܗܪܐ ܡܢ ܡܕܢܚܐ، ܩܪܝܬܐ ܘܡܠܦܢܘܬܐ ܡܢ ܟܬܒܐ ܩܕܝܫܐ ܘܡܢ ܦܘܫܩܐ ܘܬܫܥܝܬܐ ܕܐܒܗ̈ܬܐ ܩܕܝܫ̈ܐ ܕܥܕܬܐ ܕܡܕܢܚܐ ܘܕܟܠ ܡܠܦܢ̈ܐ ܕܥܕܬ̈ܐ ܫܠܝܚܝ̈ܐ ܬܒܝܠܝ̈ܐ. ܦܪ̈ܓܢܢ ܡܘܚܒ̈ܐ، ܫܠܡܐ ܕܡܪܢ ܥܡ ܟܠܘܟܘܢ. ܒܚܕܝܐ ܝܘܚ ܕܡܢܕܪܫ ܥܡܘܟܘܢ ܝܘܚ ܓܘ ܕܐܗܐ ܚܠܩܬܐ ܚܕܬܐ ܡܢ ܚܠܩܝܬ̈ܐ ܕܐܘܪܚܐ ܕܒܗܪܐ، ܕܒܐܬܝܐ ܝܠܗ ܩܬܘܟܘܢ ܒܡܨܥܝܘܬܐ ܕܡܦܪܣܢܘܬܐ ܕܒܗܪܐ ܡܢ ܡܕܢܚܐ. ܐܢܐ ܝܘܢ ܡܚܒܢܘܟܘܢ، ܡܝܩܪܢܘܟܘܢ، ܡܫܡܫܢܐ ܝܘܣܦ ܢܘܪܘ. ܗܡܙܡܬܢ ܒܬ ܗܘܝܐ ܚܒܫܬܐ ܓܘ ܬܪܝ ܚܠܩܝܬ̈ܐ، ܐܝܢܝ ܕܝܠܗ ܬܚܘܬ ܫܡܐ ܕܡܚܒܬܐ ܕܓܢܐ ܝܢ ܐܢܐ. ܡܚܒܬܐ ܕܓܢܐ ܝܠܗ ܗܝ ܚܛܝܬܐ ܩܕܡܝܬܐ ܕܦܝܫܠܗ ܝܕܝܥܬܐ ܓܘ ܬܫܥܝܬܐ ܕܒܪܝܬܐ. ܗܘ ܩܕܡܝܐ ܕܢܦܠ ܠܗ ܓܘ ܕܐܗܐ ܚܛܝܬܐ ܝܗܘܐ ܣܛܢܐ. ܣܒܒ ܣܛܢܐ ܡܠܝܐ ܥܩܠܕܪܘܬܐ ܘܟܡܝܠܘܬܐ ܕܫܘܦܪܐ. ܚܙܝܬܘܢ ܠܗ ܓܘ ܚܙܩܝܐܝܠ ܩܦܠܐܘܢ 28، ܓܪܓܐ 12 ܘ14. ܗܘ ܕܢܦܠ ܠܗ ܐܝܡܢ ܕܐܡܝܪܗ ܓܘ ܠܒܗ: ܠܫܡܝܐ ܒܬ ܐܣܩܢ، ܠܥܠܠ ܡܢ ܟܘܟܒ̈ܐ ܕܐܠܗܐ ܒܬ ܡܪܡܢ ܠܟܘܪܣܝܝ، ܒܬ ܐܣܩܢ ܥܠ ܪܡܘܝܬܐ ܕܥܝܒܐ، ܒܬ ܕܡܢ ܠܥܠܝܐ. ܚܙܝܬܘܢ ܠܗ ܓܘ ܐܫܥܝܐ ܩܦܠܐܘܢ 14 ܓܪܓܐ 13 ܗܠ 14. ܘܐܗܐ ܡܚܒܬܐ ܕܓܢܐ ܩܡ ܡܨܠܝܐ ܠܗ ܠܥܘܡܩܐ ܕܫܝܘܠ، ܨܠܐ ܠܗ ܡܢ ܓܒܐ ܕܐܣܩ ܗܘܐ. ܕܐܟܝ ܕܣܛܢܐ ܢܦܠ ܠܗ ܒܐܘܪܚܐ ܕܓܢܗ، ܗܕܟܐ ܢܦܠ ܠܗ ܐܘܦ ܒܪܢܫܐ. ܐܝܡܢ ܕܩܡ ܒܪܐ ܠܗ ܐܠܗܐ ܒܪܢܫܐ، ܟܐ ܝܕܥ ܗܘܐ ܕܓܢܗ ܦܝܫܬܐ ܝܗܘܐ ܝܗܒܠܬܐ ܡܢ ܐܠܗܐ. ܣܒܒ ܗܘ ܒܪܝܐ ܠܗ، ܘܗܘ ܝܗܒܐ ܠܗ، ܩܡ ܝܗܒܠ ܠܗ ܟܠܝܗܝ ܚܠܥܬ̈ܐ، ܘܗܝ ܠܐ ܡܨܝܐ ܕܚܝܐ ܕܠܐ ܐܠܗܐ. ܘܒܐܘܪܚܐ ܕܐܠܗܐ ܐܚܟܝ ܟܐ ܡܨܝܐ ܚܝܐ. ܒܪܢܫܐ ܟܐ ܫܩܠ ܗܘܐ ܠܡܢܕܝ ܕܣܢܝܩܐ ܝܗܘܐ ܡܢ ܝܕܥܬܐ. ܘܒܚܪܬܐ ܢܦܠ ܠܗ ܒܪܢܫܐ ܐܝܡܢ ܕܪܚܩ ܠܗ ܡܢ ܐܠܗܐ. ܘܫܘܪܐ ܠܗ ܡܨܝܘܬܐ ܠܒܪܩܠܐ ܢܘܟܪܝܐ، ܘܦܝܫ ܠܗ ܙܒܛ ܩܐ ܫܗܘܬܐ ܕܚܘܒܐ. ܒܐܡܪܐ ܝܠܗ ܟܬܒܐ: ܒܬ ܦܝܫܝ ܦܬܝܚ̈ܐ ܥܝܢܘܟܘܢ ܘܒܬ ܗܘܝܬܘܢ ܐܝܟ ܐܠܗ̈ܐ، ܝܕܥܢ̈ܐ ܕܛܒܬܐ ܘܒܝܫܬܐ. ܒܪܝܬܐ ܩܦܠܐܘܢ 3 ܓܪܓܐ ܕ5. ܘܗܕܟܐ ܪܚܩ ܠܗ ܓܢܐ ܡܢ ܐܠܗܐ ܒܫܡܛܬܐ ܕܦܘܩܕܢܐ ܘܒܫܗܘܬܐ ܕܒܥܝܐ ܕܗܘܝܐ ܗܘܐ ܐܝܟ ܐܠܗܐ. ܗܪ ܐܝܟ ܣܛܢܐ، ܗܘ ܕܐܡܝܪܗ: ܒܬ ܗܘܢ ܐܝܟ ܥܠܝܐ. ܗܘ ܡܢܕܝ ܒܘܫ ܥܣܩܐ ܕܒܪܢܫܐ ܟܐ ܢܦܠ ܓܘܗ، ܐܝܡܢ ܟܐ ܡܚܒ ܠܓܢܗ ܒܚܘܒܐ ܠܐ ܫܪܝܪܐ. ܟܐ ܒܥܐ ܕܓܪܘܣ ܓܘ ܥܝܢܐ ܕܓܢܗ ܘܗܘܐ ܙܕܝܩܐ. ܠܝܬ ܒܪܢܫܐ ܕܟܐ ܣܢܐ ܠܓܢܗ. ܐܘܦ ܐܠܗܐ ܐܝܡܢ ܕܦܩܕ ܠܗ ܒܡܚܒܬܐ ܕܫܒܒܐ، ܐܡܝܪܗ: ܡܚܒܬ ܠܫܒܒܘܟ ܐܝܟ ܓܢܘܟ. ܘܡܚܒܬܐ ܫܪܝܪܬܐ ܕܓܢܐ ܝܠܗ ܕܐܣܪܬ ܠܗ ܒܐܠܗܐ. ܕܐܟܝ ܕܐܡܝܪܗ ܕܘܝܕ ܢܒܝܐ: ܘܐܢܐ ܩܪܒܢܬܐ ܠܐܠܗܐ ܩܬܝ ܨܦܝܝ ܝܠܗ. ܩܪܝܬܘܢ ܠܗ ܓܘ ܡܙܡܘܪܐ ܕ73 ܓܪܓܐ ܕ28. ܣܒܒ ܒܡܚܒܬܐ ܕܐܠܗܐ ܒܬ ܡܚܒܬ ܐܘܦ ܠܫܒܒܐ. ܒܪܢܫܐ ܟܐ ܒܥܐ ܓܘ ܡܚܒܬܐ ܕܓܢܗ ܕܫܩܠ ܘܠܐ ܝܗܒܠ. ܟܐ ܒܥܐ ܕܪܝܡ ܐܘܦ ܐܢ ܗܘܝܐ ܡܥܠ ܩܪܩܦܝܬ̈ܐ ܕܐܚܪ̈ܢܐ. ܟܐ ܒܥܐ ܕܡܢܝܚ ܥܠ ܟܟܚ̈ܐ ܕܐܚܪ̈ܢܐ. ܟܐ ܒܥܐ ܕܒܢܐ ܠܓܢܗ ܐܘܦ ܐܢ ܗܘܝܐ ܥܠ ܬܠܩܐ ܕܐܚܪ̈ܢܐ. ܐܘܦ ܐܢ ܝܗܒܠ، ܟܐ ܝܗܒܠ ܩܕ ܫܩܠ ܫܘܒܚܐ ܘܐܝܩܪܐ، ܝܢ ܡܢܕܝ ܕܫܗܘܬ ܥܠܗ ܩܕ ܩܢܝ ܠܗ. ܘܐܗܐ ܝܠܗ ܐܗܘܠ ܕܚܕ ܐܢܫܐ ܕܟܐ ܗܘܐ ܒܠܝܓܐ ܐܚܟܝ ܒܓܢܗ. ܟܐ ܝܗܒܠ ܠܗ ܟܠ ܡܢܕܝ ܕܒܣܡܐ ܠܗ، ܘܐܢ ܗܘܝܐ ܐܘܦ ܐܢ ܟܠܐ ܠܕܪܩܘܒܠ ܕܟܠ ܕܟܠܐ ܓܘ ܐܘܪܚܐ. ܪܒܐ ܢܦܠ ܠܗܘܢ ܓܘ ܡܚܒܬܐ ܕܓܢܐ ܘܬܠܩ ܠܗܘܢ، ܝܢ ܒܬ ܗܘܝܐ ܗܘܐ ܡܬܘܠܩܬܝܗܝ. ܩܐ ܛܘܦܣܐ، ܫܠܝܡܘܢ ܗܘ ܕܡܘܨܝܬ ܠܗ ܠܫܗܘܬܝܬ̈ܐ ܕܓܢܐ. ܗܐ، ܫܠܝܡܘܢ ܚܟܝܡܐ ܗܘ ܕܒܙܒܢܐ ܝܗܘܐ ܗܘ ܐܢܫܐ ܒܘܫ ܚܟܝܡܐ ܥܠ ܦܬܐ ܕܐܪܥܐ. ܒܠܝܓ ܠܗ ܒܓܢܗ ܘܒܫܗܘܬܝܬ̈ܗ ܘܐܡܝܪܗ: ܡܘܓܒܪܝ ܦܘܠܚܢܝ، ܒܢܐ ܠܝ ܩܐ ܓܢܝ ܒܬ̈ܐ، ܢܨܒ ܠܝ ܐܠܝ ܟܪ̈ܡܢܐ، ܬܘܪܨ ܠܝ ܩܐ ܓܢܝ ܓܢ̈ܐ ܘܦܪܕܝܣܐ، ܬܘܪܨ ܠܝ ܩܐ ܓܢܝ ܓܘܠܘ̈ܬܐ ܕܡܝ̈ܐ، ܠܡܫܬܘܝܐ ܡܢܝܗܝ ܡܝܫܐ ܡܩܝܡܢܬܐ ܕܐܝܠܢ̈ܐ. ܓܘܡܥ ܠܝ ܩܐ ܓܢܝ ܐܘܦ ܣܐܡܐ ܘܕܗܒܐ، ܘܡܠܐ ܕܡܠܟ̈ܐ ܘܡܕܝܢܬ̈ܐ. ܥܒܕ ܠܝ ܩܐ ܓܢܝ ܙܡܪ̈ܐ ܘܙܡܪ̈ܝܬܐ، ܘܠܙܬܐ ܕܒܢܝ̈ܢܫܐ ܒܟܬܐ ܘܒܟܬܬ̈ܐ. ܗܘܐ ܠܝ ܓܘܪܐ ܘܡܘܙܝܕ ܠܝ ܡܢ ܟܠ ܕܗܘܐ ܠܗ ܠܝ ܩܡܝ ܓܘ ܐܘܪܫܠܡ، ܘܟܠ ܕܛܠܒ ܠܗܘܢ ܥܝܢܝ ܠܐ ܚܣܟ ܠܝ ܡܢܝܗܝ. ܒܩܪܝܬܘܢ ܠܗ ܓܘ ܩܘܗܠܬ ܩܦܠܐܘܢ 2 ܓܪܓܐ ܕ4 ܠ10. ܐܝܢܐ ܡܘܕܝ ܝܗܘܐ ܦܠܛܐ ܕܟܠܗ ܐܗܐ ܩܢܝܬܐ ܕܩܢܝܐ ܠܗ ܡܠܟܐ ܫܠܝܡܘܢ؟ ܫܗܘܬܝܬ̈ܐ ܕܐܗܐ ܓܢܐ ܒܬ ܗܘܝ ܗܘܘ ܡܘܬܠܩܐ ܠܫܠܝܡܘܢ. ܘܐܗܐ ܝܗܘܐ ܦܠܛܐ ܕܐܢܝ ܫܗܘܬܝܬ̈ܐ، ܐܝܟ ܕܒܐܡܪܐ ܝܠܗ ܟܬܒܐ: ܗܘܐ ܠܗ ܒܙܒܢܐ ܕܣܝܒܘܬܐ ܕܫܠܝܡܘܢ، ܒܟܬܬ̈ܗ ܡܘܩܠܒ ܠܗܘܢ ܠܒܗ ܒܬܪ ܐܠܗ̈ܐ ܐܚܪ̈ܢܐ، ܘܠܐ ܗܘܐ ܠܗ ܠܒܗ ܬܡܡ ܠܟܣ ܡܪܝܐ ܐܠܗܗ، ܐܝܟ ܠܒܐ ܕܕܘܝܕ ܒܒܗ. ܘܙܝܠ ܠܗ ܫܠܝܡܘܢ ܒܬܪ ܥܫܬܪܘܬ، ܐܠܗܬܐ ܕܨܝܕܘܢܝ̈ܐ، ܘܒܬܪ ܡܠܟܘܡ، ܛܡܐܘܬܐ ܕܥܡܘܢܝ̈ܐ. ܩܪܝܬܘܢ ܠܗ ܓܘ 1 ܡܠܟ̈ܐ، ܩܦܠܐܘܢ 11 ܓܪܓܐ ܕ4 ܠ6. ܘܦܝܫܠܗ ܡܘܚܫܚܐ ܫܠܝܡܘܢ ܠܬܥܠܡܬܐ ܕܡܪܝܐ. ܡܢܕܪܫ ܩܪܝܬܘܢ ܠܗ ܓܘ 1 ܡܠܟ̈ܐ ܩܦܠܐܘܢ 11 ܓܪܓܐ ܕ9 ܠ11. ܘܐܘܦ ܝܘܢܢ ܢܒܝܐ، ܐܝܟ ܫܠܝܡܘܢ ܡܘܚܒ ܠܗ ܠܓܢܗ. ܡܪܝܐ ܩܡ ܫܕܪܗ ܠܡܟܪܘܙܐ ܓܘ ܢܝܢܘܐ. ܙܕܥ ܠܗ ܕܢܝܢܘܝ̈ܐ ܒܬ ܫܡܥܝ ܘܒܬ ܡܩܪܒܝ ܠܬܝܒܘܬܐ، ܘܗܝܓܗ ܒܬ ܢܦܠܐ ܗܡܙܡܬܗ. ܐܝܡܢ ܕܡܪܝܐ ܕܐܪ ܡܢ ܟܪܒܗ ܥܠ ܢܝܢܘܐ، ܒܬ ܦܐܫ ܡܘܒܝܢܐ ܩܡ ܢܝܢܘܝ̈ܐ ܐܝܟ ܐܢܫܐ ܕܠܐ ܦܠܛ ܠܗ ܫܪܝܪܐ ܒܗܡܙܡܬܗ. ܗܕܟܐ ܠܢܛܪܐ ܐܝܩܪܐ ܘܐܝܩܪܐ ܕܗܡܙܡܬܗ ܩܕܡܝܬܐ ܥܪܩ ܠܗ ܡܢ ܐܠܗܐ، ܘܬܒ ܠܗ ܓܘ ܓܡܝ ܠܚܫܐ ܠܬܪܫܝܫ. ܘܐܝܡܢ ܕܐܠܗܐ ܩܡ ܡܕܥܪܗ ܒܥܓܝܒܘܬܐ، ܘܡܘܟܪܙ ܠܗ ܩܐ ܢܝܢܘܝ̈ܐ، ܡܘܩܪܒ ܠܗܘܢ ܬܝܒܘܬܐ ܘܡܪܘܚܡ ܠܗ ܥܠܝܗܝ ܐܠܗܐ. ܟܪܒ ܠܗ ܝܘܢܢ ܘܐܡܝܪܗ: ܨܦܝܝ ܝܠܗ ܡܘܬܝ ܡܢ ܚܝ̈ܝ. ܝܘܢܢ ܩܦܠܐܘܢ 4 ܓܪܓܐ 3. ܗܕܟܐ ܓܘ ܡܚܒܬܐ ܕܓܢܗ ܘܐܝܩܪܐ ܕܗܡܙܡܬܗ، ܡܚܫܘܚܐ ܝܗܘܐ ܠܬܠܩܐ ܕ120,000 ܓܢܬ̈ܐ، ܩܕ ܗܡܙܡܬܗ ܠܐ ܢܦܠܐ ܗܘܐ. ܗܪ ܐܝܟ ܕܐܕܝܘܡ، ܕܪܒܐ ܕܦܘܠܚܢܐ ܝܢܐ ܓܘ ܚܩܠܐ ܕܥܕܬܐ، ܝܢ ܚܩܠܐ ܕܐܘܡܬܐ، ܝܢ ܓܘ ܟܠ ܚܩܠܐ، ܐܦܢ ܕܝܕܥܝ ܒܓܠܛܐ ܝܢܐ ܓܘ ܗܡܙܡܝܬ̈ܐ، ܝܢ ܓܘ ܡܗܕܝܢܘܝܬ̈ܐ، ܠܐ ܒܣܡܐ ܠܗܘܢ ܕܫܡܥܝ ܠܕܘܙܘܬܐ، ܩܕ ܠܐ ܢܟܦܝ ܒܓܠܛܐ. ܐܝܢܐ ܟܐ ܒܣܡܐ ܠܗܘܢ ܓܘ ܕܗܝ ܗܡܙܡܬܐ ܕܓܠܛܐ، ܕܚܝܐ ܥܠܡܐ ܓܘ ܓܠܛܐ. ܐܚܟܝ ܩܕ ܗܡܙܡܬܗ ܠܐ ܢܦܠܐ. ܒܟܪܒܐ، ܝܘܢܢ ܒܟܪܒܐ ܡܢ ܪ̈ܚܡܐ ܕܐܠܗܐ، ܗܘ ܕܕܥܪܗ ܡܢ ܟܪܒܗ ܘܩܘܒܠ ܠܗ ܠܬܝܒܘܬܐ ܕܢܝܢܘܝ̈ܐ. ܘܡܢ ܛܘܦܣܐ ܕܡܚܒܬܐ ܕܓܢܐ ܕܬܘܠܩ ܠܗ ܩܐ ܚܕܟܡܐ، ܫܗܘܬܐ ܕܐܚܒ ܡܠܟܐ ܠܫܩܠܐ ܟܪܡܐ ܕܢܒܘܬ ܝܙܪܥܝܠܝܐ، ܩܪܝܬܘܢ ܠܗ ܓܘ 1 ܡܠܟ̈ܐ ܩܦܠܐܘܢ 21. ܠܐ ܝܗܘܐ ܒܡܠܝܐ ܒܟܠ ܡܢܕܝ ܕܐܝܬ ܗܘܐ ܠܗ ܐܝܟ ܡܠܟܐ، ܐܠܐ ܡܫܘܒܬ ܠܗ ܒܟܪܡܐ ܕܢܒܘܬ. ܘܒܟܬܗ ܐܝܙܒܠ ܩܡ ܗܝܪܐ ܠܗ ܠܡܟܡܘܠܐ ܠܐܗܐ ܫܗܘܬܐ ܕܓܢܐ. ܡܘܠܦ ܠܗ ܠܣܗܕ̈ܐ ܕܒܘܚܬܢ ܩܕ ܝܗܒܝ ܣܗܕܘܬܐ ܥܠ ܢܒܘܬ ܝܙܪܥܝܠܝܐ، ܒܗܝ ܕܓܕܦ ܠܗ ܥܠ ܐܠܗܐ ܘܥܠ ܡܠܟܐ. ܘܒܬܪ ܕܪܓܡ ܠܗܘܢ ܘܡܝܬ ܠܗ، ܬܘܡܡ ܠܗ ܐܚܒ ܠܫܗܘܬܐ ܕܓܢܗ ܘܙܘܒܛܢ ܠܗ ܠܟܪܡܐ ܕܢܒܘܬ. ܒܣ ܗܠ ܐܚܒ ܡܘܚܕܝ ܠܗ ܠܓܢܗ ܒܡܢܕܝ ܕܥܒܝܕ ܠܗ ܘܫܩܠ ܠܗ؟ ܠܐ. ܣܒܒ ܬܠܡܬܐ ܕܐܠܗܐ ܗܘܐ ܠܗ ܥܠܗ ܒܦܘܡܐ ܕܐܠܝܐ ܢܒܝܐ، ܒܐܡܪܐ: ܒܕܘܟܬܐ ܕܠܟܚ ܠܗܘܢ ܟܠܒ̈ܐ ܠܕܡܐ ܕܢܒܘܬ، ܒܬ ܠܟܚܝ ܟܠܒ̈ܐ ܠܕܡܘܟ ܐܘܦ ܐܢܬ. ܩܪܝܬܘܢ ܠܗ ܓܘ 1 ܡܠܟ̈ܐ ܩܦܠܐܘܢ 21 ܓܪܓܐ ܕ19. ܬܠܡܝ̈ܕܐ ܕܡܫܝܚܐ ܘܫܠܝܚ̈ܐ ܩܕܝܫ̈ܐ ܥܒܝܕ ܠܗ ܩܪܒܐ ܥܡܝܗܝ ܡܚܒܬܐ ܕܓܢܐ. ܐܝܡܢ ܕܒܩܘܪܐ ܝܗܘܘ ܒܝܠܝܗܝ ܡܢܝ ܝܠܗ ܗܘ ܩܕܡܝܐ ܕܓܘܝܗܝ، ܡܪܢ ܡܘܢܟܣܐ ܠܗ ܘܐܡܝܪܗ ܐܠܝܗܝ: ܠܐ ܗܘܐ ܐܗܐ ܪܥܝܢܐ ܓܘܘܟܘܢ. ܪ̈ܫܢܐ ܕܡܠܬ̈ܐ ܟܐ ܡܚܟܡܝ ܥܠܝܗܝ. ܐܝܢܐ ܐܚܬܘܢ، ܡܢ ܕܒܥܐ ܕܡܢܘܟܘܢ ܗܘܐ ܡܪܐ، ܫܒܘܩ ܗܘܐ ܪܝܓܐ. ܘܡܢ ܕܒܥܐ ܕܗܘܐ ܩܕܡܝܐ، ܗܘܐ ܐܚܪܝܐ ܕܟܠ. ܡܥܓܒܢܬܐ ܝܠܗ ܗܘ ܓܘܪܐ ܕܝܠܝܕܐ ܕܓܘ ܒܟܬܬ̈ܐ، ܝܥܢܝ ܝܘܚܢܢ ܡܥܡܕܢܐ، ܠܐ ܡܨܐ ܠܗ ܡܚܒܬܐ ܕܓܢܐ ܕܓܠܒܐ ܠܗ ܓܘ ܝܣܘܪ̈ܐ ܕܥܡ ܡܫܝܚܐ. ܐܝܡܢ ܕܩܘܪܒܢ ܠܗ ܡܪܢ ܠܟܣܠܗ ܩܐ ܥܡܕܐ، ܐܡܝܪܗ ܐܠܗ ܝܘܚܢܢ: ܐܢܐ ܣܢܝܩܐ ܝܘܢ ܕܡܢܘܟ ܦܝܫܢ ܡܘܥܡܕܐ. ܘܐܝܡܢ ܕܚܙܐ ܠܗ ܠܟܢܫܐ ܒܪܚܫܐ ܒܬܪ ܡܪܢ، ܐܡܝܪܗ: ܡܢ ܕܐܝܬ ܠܗ ܟܠܬܐ ܚܬܢܐ ܝܠܗ. ܐܝܢܐ ܕܘܣܬܐ ܕܚܬܢܐ، ܗܘ ܕܟܠܐ ܘܡܨܝܬ ܥܠܗ، ܚܕܘܬܐ ܓܘܪܬܐ ܟܐ ܚܕܐ ܣܒܒ ܕܩܠܐ ܕܚܬܢܐ. ܗܕܟܐ ܐܗܐ ܚܕܘܬܐ ܕܝܝ ܦܝܫܐ ܝܠܗ ܡܬܘܡܡܬܐ. ܠܗܘ ܠܙܡ ܝܠܗ ܠܓܪܘܘܣܐ ܘܐܠܝ ܠܒܨܪܐ. ܝܘܚܢܢ 3 ܓܪܓܐ ܕ29 ܗܠ30. ܒܫܪܝܪܘܬܐ ܣܪܒܬܐ ܕܓܢܐ ܝܠܗ ܗܘ ܕܪܡܢܐ ܒܘܫ ܓܘܪܐ ܩܐ ܒܣܡܬܐ ܕܚܒܪܐ ܕܐܢܐ. ܡܘܚܒ̈ܝ، ܓܢܘܟ ܟܐ ܥܒܕܐ ܩܪܒܐ ܥܡܘܟ ܒܘܫ ܙܘܕܐ ܡܢ ܣܛܢܐ. ܝܥܢܝ ܒܪܢܫܐ ܠܐ ܚܫܒ ܐܚܟܝ ܣܛܢܐ ܝܠܗ ܕܫܡܢܗ، ܐܝܢܐ ܒܪܢܫܐ ܪܒܐ ܓܗ̈ܐ ܗܪ ܒܓܢܗ ܟܐ ܗܘܐ ܕܫܡܢ ܕܓܢܗ، ܒܡܚܒܬܐ ܕܓܢܐ، ܒܫܘܗܪܐ، ܒܪܡܘܬܐ، ܒܡܚܙܝܬܐ ܕܓܢܐ. ܟܐ ܡܚܒ ܕܐܢܫ̈ܐ ܡܝܩܪܝ ܠܗ، ܟܐ ܡܚܒ ܕܐܢܫ̈ܐ ܓܫܩܝ ܒܝܗ ܐܝܟ ܝܠܝܦܐ ܘܩܪܝܐ، ܐܦܢ ܕܣܪܝܩܐ ܝܠܗ ܡܢ ܝܘܠܦܢܐ. ܣܒܒ ܣܛܢܐ ܐܝܡܢ ܕܟܐ ܥܒܕ ܩܪܒܐ ܥܡ ܒܪܢܫܐ، ܟܐ ܓܪܒ ܠܗ ܒܡܚܒܬܐ ܕܓܢܐ. ܘܐܢ ܓܠܒܬ ܥܠ ܓܢܘܟ، ܒܬ ܓܠܒܬ ܠܟܠܝܗܝ ܚܛܝܬ̈ܐ. ܣܒܒ ܐܢܬ ܝܘܬ ܗܘ ܒܥܠܕܒܒܐ ܒܘܫ ܓܘܪܐ ܩܐ ܓܢܘܟ. ܐܘܦ ܚܕ ܡܢ ܒܢܝ̈ܢܫܐ ܠܐ ܡܨܐ ܕܬܪܩܠ ܠܘܟ، ܐܢ ܐܢܬ ܓܠܝܒܐ ܝܘܬ ܥܠ ܓܢܘܟ. ܒܐܡܪܐ ܝܠܗ ܚܕ ܡܢ ܐܒܗ̈ܬܐ: ܠܐ ܡܨܐ ܐܘܦ ܚܕ ܕܡܚܙܕܓ ܠܒܪܢܫܐ، ܐܢ ܗܘ ܒܪܢܫܐ ܠܐ ܡܚܙܕܓ ܠܓܢܗ. ܒܣ ܓܪܒ، ܝܐ ܡܘܚܒ̈ܝ، ܠܩܢܝܐ ܚܝܠܐ ܐܠܗܝܐ ܕܠܐ ܣܦܪܬܐ ܘܒܗܝܒܝ ܕܥܠ ܓܢܘܟ، ܕܐܟܝ ܕܒܐܡܪܐ ܝܠܗ ܟܬܒܐ: ܠܦܪܡܝܬܘܟ ܠܐ ܣܢܕܬ، ܠܐ ܗܘܬ ܥܩܠܕܐ ܒܥܝܢܐ ܕܓܢܘܟ. ܩܪܝܬܘܢ ܠܗ ܓܘ ܡܬܠ̈ܐ ܩܦܠܐܘܢ 3 ܓܪܓܐ ܕ5 ܘ7. ܗܘܝ ܡܟܝܟܐ ܒܣܪܒܬܐ ܕܓܢܘܟ، ܘܠܐ ܗܘܬ ܙܕܝܩܐ ܒܥܝܢܐ ܕܓܢܘܟ. ܒܡܚܒܬܐ ܕܓܢܐ ܢܦܠ ܠܗ ܐܝܘܒ ܓܘ ܓܘܪܒܐ. ܓܒܪܐ ܝܗܘܐ ܙܕܝܩܐ، ܘܟܐ ܝܕܥ ܗܘܐ ܒܘܬ ܓܢܗ ܕܙܕܝܩܐ ܝܠܗ، ܘܙܕܝܩܐ ܝܗܘܐ ܒܥܝܢܐ ܕܓܢܗ. ܒܘܬ ܕܐܗܐ ܠܐ ܡܨܐ ܠܗ ܕܣܝܒܪ ܥܠ ܗܡܙܡܬܐ ܕܐܢܝ ܬܠܬܐ ܕܘܣܬ̈ܗ، ܘܐܡܝܪܗ ܐܠܝܗܝ: ܬܡܝܡܐ ܐܢܐ، ܠܐ ܝܕܥܢ ܓܢܝ. ܐܝܘܒ 9 ܓܪܓܐ ܕ21. ܘܐܡܝܪܗ ܩܐ ܡܪܝܐ: ܒܙܕܥܝܐ ܝܘܢ ܡܢ ܟܠܝܗܝ ܥܙܒ̈ܝ، ܟܐ ܝܕܥܢ ܠܐ ܥܒܕܬ ܠܝ خالص. ܐܢܐ ܒܬ ܦܝܫܢ ܥܒܝܕܐ ܓܘܢܗܟܪ، ܐܗܐ ܩܡܘܕܝ ܗܒܣ ܐܟܠܢ ܓܦܐ؟ ܐܢ ܚܠܠܢ ܓܢܝ ܒܡܝ̈ܐ ܕܬܠܓܐ، ܘܕܟܢ ܒܕܟܝܘܬܐ ܕܐܝܕܬܝ، ܓܘ ܓܘܒܐ ܒܬ ܛܡܫܬ ܠܝ ܘܒܬ ܓܢܓܙܝ ܡܢܝ ܠܒܘܫܝ. ܐܝܘܒ ܩܦܠܐܘܢ 9 ܓܪܓܐ ܕ28 ܗܠ 31. ܘܚܬܡ ܠܗ ܠܕܘܪܫܗ ܥܡ ܚܒܪ̈ܘܬܗ، ܐܝܟ ܒܐܡܪܐ ܝܠܗ ܟܬܒܐ: ܘܫܠܝ ܠܗܘܢ ܐܢܝ ܬܠܬܐ ܐܢܫ̈ܐ ܡܢ ܠܓܘܘܒܐ ܐܝܘܒ، ܣܒܒ ܗܘ ܒܚܙܝܐ ܝܗܘܐ ܓܢܗ ܙܕܝܩܐ ܒܥܝܢܐ ܕܓܢܗ. ܩܪܝܬܘܢ ܠܗ ܓܘ ܐܝܘܒ 32 ܓܪܓܐ ܕ1. ܘܠܐ ܚܬܡ ܠܗܘܢ ܓܘܪܒܐ ܕܐܝܘܒ ܗܠ ܕܣܪܒ ܠܗ ܠܐܗܐ ܓܢܐ ܘܙܕܝܩܘܬܗ، ܘܐܡܝܪܗ ܩܐ ܡܪܝܐ: ܡܘܕܥ ܠܝ ܘܠܐ ܦܪܡ ܠܝ، ܫܘܠܐ ܥܓܝܒܐ ܡܢܝ ܘܠܐ ܝܕܥ ܠܝ، ܘܦܫܡ ܠܝ ܥܠ ܥܦܪܐ ܘܩܛܡܐ. ܩܪܝܬܘܢ ܠܗ ܓܘ ܐܝܘܒ ܩܦܠܐܘܢ 42 ܓܪܓܐ ܕ3 ܠ6. ܘܐܝܡܢ ܕܡܛܐ ܠܗ ܓܢܐ ܕܐܝܘܒ ܠܥܦܪܐ ܘܠܩܛܡܐ، ܗܝܓܗ ܚܬܡ ܠܗܘܢ ܓܘܪ̈ܒܐ ܘܡܘܕܥܪܗ ܡܪܝܐ ܠܣܠܒܬܐ ܕܐܝܘܒ. ܡܚܒܬܐ ܕܓܢܐ ܝܡܐ ܝܠܗ ܡܗܨܠܢܬܐ، ܟܐ ܡܗܨܠܐ ܪܒܐ ܚܛܝܬ̈ܐ. ܘܚܛܝܬܐ ܩܕܡܝܬܐ ܕܟܐ ܡܗܨܠܐ ܠܗ ܝܠܗ ܫܘܒܗܪܐ. ܡܚܒܬܐ ܕܓܢܗ، ܒܪܢܫܐ ܕܟܐ ܡܚܒ ܓܢܗ، ܟܐ ܡܚܒ ܕܗܡܫܐ ܓܢܗ ܡܓܪܘܣ ܠܗ ܩܡ ܥܝܢܐ ܕܓܢܗ ܘܩܡ ܥܝܢܐ ܕܐܚܪ̈ܢܐ. ܟܐ ܡܥܓܒ ܒܓܢܗ، ܟܐ ܡܚܒ ܒܕܐܝܡܘܬܐ ܚܙܐ ܠܗ ܓܢܗ ܫܦܝܪܬܐ ܘܠܚܘܡܬܐ. ܟܐ ܚܫܒ ܓܢܗ ܒܘܫ ܙܘܕܐ ܡܢ ܫܪܪܐ ܕܓܘܗ. ܣܒܒ ܡܚܒܬܐ ܕܓܢܐ ܟܐ ܡܟܡܝܐ ܠܗܘܢ ܚܘܫܒ̈ܐ ܕܒܪܢܫܐ ܕܠܐ ܚܙܐ ܠܒܨܘܪܘܝܬܐ ܕܓܢܗ. ܟܐ ܚܫܒ ܕܚܕ ܡܢܕܝ ܝܠܗ، ܐܢܢܩܝܐ ܝܠܗ، ܐܝܬܠܗ ܚܠܥܬ̈ܐ ܕܝܠܢܝ̈ܐ ܕܠܝܬ ܓܘ ܐܘܦ ܚܕ ܒܪܢܫܐ. ܟܐ ܚܫܒ ܕܒܘܫ ܡܨܝܢܐ ܝܠܗ ܘܒܠܕ ܝܠܗ ܡܢ ܐܚܪ̈ܢܐ. ܘܐܗܐ ܪܥܫܬܐ ܟܐ ܡܠܦܐ ܠܗ ܕܥܒܕ ܚܝܠܐ ܥܠ ܐܚܪ̈ܢܐ ܠܦܪܣܐ ܚܠܥܬܗ. ܐܦܢ ܟܐ ܗܘܐ ܒܓܠܛܐ ܒܗܡܙܡܝܬܗ ܘܒܡܗܕܝܢܘܬܗ. ܥܡ ܟܠ ܕܐܗܐ، ܡܚܒܬܐ ܕܓܢܐ ܟܐ ܗܘܝܐ ܪܚܩܐ ܡܢ ܡܟܝܟܘܬܐ. ܣܒܒ ܡܚܒܬܐ ܠܐܝܩܪܐ ܕܓܢܗ ܟܐ ܗܘܝܐ ܫܘܪܐ ܙܪܒܢܐ ܩܕܡܗ ܩܕ ܠܐ ܡܛܐ ܠܚܝ̈ܐ ܕܡܟܝܟܘܬܐ. ܟܐ ܚܙܐ ܓܘ ܡܟܝܟܘܬܐ ܐܝܬܢ ܡܒܨܪܬܐ ܕܓܢܐ ܘܪܚܩܬܐ ܡܢ ܓܢܒܪܘܬܐ ܕܟܐ ܒܥܝܐ ܠܗ ܩܐ ܓܢܗ. ܟܐ ܡܚܒ ܕܓܢܗ ܦܝܫܐ ܡܝܘܩܪܬܐ ܒܟܠ ܚܕ، ܘܒܘܫ ܙܘܕܐ ܟܐ ܡܚܒ ܕܐܚܟܝ ܗܘ ܦܐܫ ܡܝܘܩܪܐ. ܗܪ ܐܝܟ ܐܕܝܘܡ، ܕܪܒܐ ܒܫܩܠܐ ܝܢܐ ܫܘܦܐ ܓܘ ܪܒܐ ܦܥܘܐ ܥܕܬܢܝ̈ܐ ܘܐܘܡܬܢܝ̈ܐ، ܐܝܢܐ ܐܢܝ ܠܐ ܝܢܐ ܚܫܝܚܐ ܠܕܐܢܝ ܫܘܦܐ. ܐܦܢ ܟܐ ܝܕܥܝ ܒܓܢܝܗܝ ܠܐ ܝܢܐ ܚܫܝܚܐ، ܐܝܢܐ ܟܐ ܓܪܒܝ ܡܚܫܚܝ ܠܗ ܓܢܝܗܝ. ܒܐܡܪܐ ܝܠܗ ܚܕܐ ܡܢ ܩܠܝܬ̈ܐ ܕܓܘ ܚܘܕܪܐ ܕܝܠܗ ܚܕܒܫܒܐ ܕܬܠܬܐ ܕܐܠܝܐ، ܟܡܐ ܐܝܬ ܕܓܘܪܘܣ ܠܗܘܢ ܘܡܛܐ ܠܗܘܢ ܠܕܪܓܐ ܥܠܝܐ، ܐܝܢܐ ܐܢܝ ܠܐ ܝܗܘܘ ܚܫܝܚܐ ܕܗܘܝ ܗܘܘ ܪ̈ܓܘܬܐ ܩܐ ܪ̈ܓܘܬܐ ܕܪ̈ܓܘܬܐ. ܒܘܬ ܕܐܗܐ، ܗܣܢܝܘܬܐ ܟܐ ܢܦܠ ܗܘ ܒܪܢܫܐ ܕܡܚܒ ܓܢܗ ܓܘ ܚܛܝܬܐ ܕܒܚܠܢܘܬܐ ܘܟܝܢ. ܣܒܒ ܒܪܢܫܐ ܕܡܚܒ ܓܢܗ، ܐܝܡܢ ܕܚܙܐ ܚܕ ܐܢܫܐ ܒܘܫ ܡܝܘܩܪܐ ܝܠܗ ܡܢܗ، ܒܘܫ ܒܠܕ ܝܠܗ ܡܢܗ، ܗܝ ܡܚܒܬܐ ܕܓܢܗ ܟܐ ܡܗܨܠܐ ܓܘܗ ܒܚܠܢܘܬܐ ܘܟܝܢ ܘܣܢܝܬܐ، ܘܟܐ ܚܕܐ ܐܝܡܢ ܕܗܘ ܦܪܨܘܦܐ ܢܦܠ ܓܘ ܥܝܩܘܝܬ̈ܐ ܘܓܘܪ̈ܒܐ. ܘܓܘ ܕܐܗܐ ܒܚܠܢܘܬܐ ܟܐ ܡܚܒ ܕܡܛܐ ܠܟܠ ܡܢܕܝ ܕܒܥܐ، ܫܘܒܚܐ، ܕܘܠܬܐ، ܐܝܩܪܐ، ܡܢܬܝܬܐ، ܓܪܘܣܬܐ، ܐܘܦܢ ܗܘܝܐ ܓܘ ܢܦܠܬܐ ܕܐܚܪ̈ܢܐ. ܠܐ ܐܚܟܝ ܟܐ ܡܚܒ ܕܓܢܗ ܦܝܫܐ ܡܝܘܩܪܬܐ، ܐܠܐ ܒܥܐ ܕܟܠܗ ܐܝܩܪܐ ܗܘܐ ܐܚܟܝ ܩܬܗ. ܘܐܢ ܚܩܪܝ ܠܐܚܪ̈ܢܐ، ܓܢܗ ܟܐ ܥܒܪܐ ܓܘ ܥܝܩܘܬܐ، ܓܘ ܟܟܚܐ. ممكن ܐܘܦ ܒܠܝܠܘ̈ܬܐ ܠܐ ܕܡܟ ܓܘ ܫܠܡܐ. ܟܐ ܗܘܝ ܟܠܗ ܚܝܠܗ ܡܘܕܝ ܓܪܒ ܥܒܕ ܩܕ ܗܘ ܦܪܨܘܦܐ ܡܪܚܩ ܠܗ ܡܢ ܓܘ ܐܘܪܚܗ ܩܕ ܣܠܒ ܠܐܝܩܪܗ. ܐܝܟ ܕܐܢ ܗܘ ܐܚܪܢܐ ܣܠܒ ܠܗ ܠܡܢܕܝ ܕܝܗ. ܗܕܟܐ ܡܚܒܬܐ ܕܓܢܐ ܝܢ ܐܢܐ ܗܘܐ ܠܗ ܥܠܬܐ ܕܩܪܒܐ ܘܡܘܬܐ ܘܪܕܘܦܝܐ ܘܟܡܪܝܬܐ ܓܘ ܟܠܗ ܬܫܥܝܬܐ ܕܒܪܝܬܐ، ܘܗܠ ܐܕܝܘܡ ܘܗܠ ܕܐܬܐ ܡܫܝܚܐ، ܩܪܒܐ ܘܫܓܘܫܝܐ ܘܟܡܪܝܬܐ ܗܝܟ ܠܐ ܫܠܝ ܡܢ ܓܘ ܒܪܢܫܘܬܐ. ܟܡܐ ܕܒܪܢܫܐ ܡܚܒܢܐ ܠܓܢܗ. ܒܥܠܬܐ ܕܐܢܐ ܩܡ ܠܗ ܩܐܝܢ ܥܠ ܐܚܘܢܗ ܗܒܝܠ ܘܩܛܠ ܠܗ. ܣܒܒ ܗܒܝܠ ܒܘܫ ܕܟܝܐ ܝܗܘܐ ܡܢܗ، ܘܐܠܗܐ ܩܘܒܠ ܠܗ ܠܕܒܚܬܗ. ܩܪܝܬܘܢ ܠܗ ܓܘ ܒܪܝܬܐ ܩܦܠܐܘܢ 4. ܒܥܠܬܐ ܕܐܢܐ ܗܘܐ ܠܗ ܕܘܪܫܐ ܘܟܪܒܐ ܒܝܠ ܐܒܪܗܡ ܘܠܘܛ. ܘܒܐܡܪܐ ܝܠܗ ܟܬܒܐ ܒܘܬ ܕܝܗܝ: ܘܠܐ ܛܥܝܢܐ ܠܗ ܐܪܥܐ ܠܬܝܒܐ ܡܘܕܠܐ. ܩܪܝܬܘܢ ܠܗ ܓܘ ܒܪܝܬܐ 13 ܓܪܓܐ ܕ6. ܗܘܐ ܠܗ ܟܪܒܐ ܒܝܠ ܪܥܝܐ ܕܩܢܝܢܐ ܕܐܒܪܗܡ ܘܪܥܝܐ ܕܩܢܝܢܐ ܕܠܘܛ. ܕܩܐ ܡܢܝ ܗܘܝܐ ܗܘܐ ܐܪܥܐ؟ ܗܠ ܐܝ ܕܒܒܢ ܐܒܪܗܡ ܐܡܝܪܗ ܩܐ ܠܘܛ ܒܪܘܢܐ ܕܐܚܘܢܗ: ܠܐ ܗܘܝܐ ܡܩܪܨܘܬܐ ܒܝܠܝ ܘܒܝܠܘܟ، ܘܒܝܠ ܪܥܝܝ ܘܒܝܠ ܪܥܝܘܟ، ܣܒܒ ܐܢܫ̈ܐ ܐܚܘܢܘ̈ܬܐ ܝܘܚ. ܗܐ ܠܐ ܝܠܗ ܟܠܗ ܐܪܥܐ ܩܡܘܟ؟ ܦܪܘܫ، ܦܪܦܘܠܐ ܝܘܢ ܡܢ ܠܟܣܠܝ، ܐܢ ܠܣܡܠܐ ܐܢܐ ܒܬ ܐܙܠ ܠܝܡܝܢܐ. ܩܪܝܬܘܢ ܠܗ ܓܘ ܒܪܝܬܐ 13 ܓܪܓܐ 8 ܘ9. ܘܗܕܟܐ ܦܪܝܫ ܠܗܘܢ ܡܢ ܥܘܕܠܐ ܒܚܘܒܐ ܕܡܘܩܪܒ ܠܗ ܐܒܪܗܡ، ܩܕ ܗܘ ܟܪܒܐ ܠܐ ܙܝܕ ܗܘܐ ܒܝܠܝܗܝ. ܒܥܠܬܐ ܕܐܢܐ ܗܘܐ ܠܗ ܕܫܡܢܝܘܬܐ ܒܝܠ ܝܥܩܘܒ ܘܥܝܣܘ، ܘܐܢܝ ܬܪܝ ܐܚܘܢܘ̈ܬܐ ܝܗܘܘ. ܝܥܩܘܒ ܐܡܝܪܗ ܓܘ ܠܒܗ: ܐܢܐ ܒܬ ܫܩܠܢ ܠܒܘܟܪܘܬܐ ܡܢ ܓܒܐ ܕܐܚܘܢܝ. ܘܟܕ ܚܙܐ ܠܗ ܕܐܚܘܢܗ ܟܦܝܢܐ ܝܠܗ، ܙܒܢ ܠܗ ܡܢܗ ܠܒܘܟܪܘܬܐ ܒܐܟܠܬܐ ܕܛܠܘܚ̈ܐ. ܩܪܝܬܘܢ ܠܗ ܓܘ ܒܪܝܬܐ 25 ܓܪܓܐ ܕ29 ܠ34. ܘܡܢܕܪܫ ܒܥܠܬܐ ܕܐܢܐ ܘܒܗܝܪܬܐ ܕܝܡܗ ܒܥܐ ܠܗ ܕܫܩܠ ܠܒܘܪܟܬܐ ܡܢ ܓܒܐ ܕܐܚܘܢܗ. ܘܐܦܢ ܕܗܘܝܐ ܐܢ ܡܥܠܕܐ ܠܒܒܗ ܣܡܝܐ، ܘܡܕܓܠ ܘܐܡܪ: ܐܢܐ ܝܘܢ ܒܘܟܪܘܟ ܥܝܣܘ. ܩܪܝܬܘܢ ܠܗ ܓܘ ܒܪܝܬܐ ܩܦܠܐܘܢ 27 ܓܪܓܐ ܕ19. ܘܐܘܦ ܥܝܣܘ ܒܘܬ ܚܛܪ ܕܫܩܠܬܐ ܕܛܘܠܐ ܕܓܢܗ ܐܡܝܪܗ ܓܘ ܠܒܗ: ܩܘܪܒܢ ܠܗܘܢ ܝܘܡܢ̈ܐ ܕܬܥܙܝ ܕܒܒܝ، ܘܒܬ ܩܛܠܢ ܠܝܥܩܘܒ ܐܚܘܢܝ. ܩܪܝܬܘܢ ܠܗ ܓܘ ܒܪܝܬܐ 27 ܓܪܓܐ ܕ41. ܒܥܠܬܐ ܕܐܢܐ ܗܘܐ ܠܗ ܩܪܒܐ ܒܝܠ ܬܪܝ ܚܬܘ̈ܬܐ، ܠܝܐ ܘܪܚܠ. ܟܠ ܚܕ ܡܢܝܗܝ ܒܥܝܐ ܗܘܐ ܠܩܢܝܐ ܠܓܒܪܐ، ܘܡܗܨܠܐ ܗܘܐ ܒܘܫ ܙܘܕܐ ܒܢܘܢ̈ܐ ܡܢ ܚܬܗ. ܘܓܘ ܕܐܗܐ ܩܪܒܐ ܐܡܝܪܗ ܪܚܠ: ܟܘܫܬܝܐ ܕܐܠܗܐ ܕܒܩ ܠܝ ܟܘܫܬܝ ܥܡ ܚܬܝ. ܩܪܝܬܘܢ ܠܗ ܓܘ ܒܪܝܬܐ ܩܦܠܐܘܢ 30 ܓܪܓܐ 8. ܘܒܚܪܬܐ ܟܠ ܚܕ ܡܢܝܗܝ ܝܗܒܠ ܠܗ ܠܚܕܡܬܗ ܩܐ ܝܥܩܘܒ، ܕܡܢܝܗܝ ܡܗܨܠ ܙܪܥܐ ܘܦܐܫ ܚܫܝܒܐ ܕܝܗܝ. ܒܥܠܬܐ ܕܐܢܐ ܦܢܐ ܟܐ ܡܟܪܒܐ ܗܘܐ ܠܚܢܐ. ܣܒܒ ܦܢܐ ܐܝܬ ܗܘܐ ܠܗ ܒܢܘܢ̈ܐ، ܐܝܢܐ ܥܪܬܗ ܚܢܐ ܥܩܪܐ ܝܗܘܐ. ܗܘܐ ܠܗ ܦܢܐ ܡܟܪܘܒܗ ܗܠ ܕܩܡ ܡܦܚܝܐ ܠܗ، ܘܠܐ ܡܨܐ ܠܗ ܕܐܟܠܐ ܡܢܕܝ ܡܢ ܒܘܫܝܘܬܐ ܕܟܪܒܐ ܘܚܫܐ. ܩܪܝܬܘܢ ܠܗ ܓܘ 1 ܫܡܘܐܝܠ ܩܦܠܐܘܢ 1 ܓܪܓܐ 2 ܠ7. ܒܥܠܬܐ ܕܐܢܐ ܩܒܠ ܠܗ ܡܪܬܐ ܡܢ ܚܬܗ ܡܪܝܡ، ܐܝ ܬܝܒܬܐ ܝܗܘܐ ܟܣ ܐܩܠܬ̈ܐ ܕܡܫܝܚܐ. ܘܐܝܟ ܕܐܢ ܒܐܡܪܐ ܝܗܘܐ ܩܐ ܓܢܗ: ܩܡܘܕܝ ܐܢܐ ܟܟܚܢ ܘܡܪܝܡ ܡܢܝܘܚܐ ܘܒܫܡܥܝܐ ܠܡܪܢ؟ ܘܐܡܝܪܗ ܩܐ ܡܪܢ: ܡܪܝ، ܠܐ ܝܘܬ ܒܚܡܐ ܕܚܬܝ ܫܒܝܩܢ ܠܗ ܒܢܘܫܝ ܠܥܒܕܐ ܚܠܡܬ؟ ܒܣ ܡܘܪ ܐܠܗ ܕܗܝܪܐ ܠܝ. ܠܘܩܐ 10 ܓܪܓܐ ܕ40. ܒܥܠܬܐ ܕܐܢܐ ܫܐܘܠ ܡܠܟܐ ܒܥܐ ܠܗ ܠܩܛܠܐ ܕܘܝܕ، ܒܘܚܠ ܠܗ ܒܝܗ، ܣܒܒ ܒܟܬܬ̈ܐ ܙܡܝܪܗܘܢ ܒܝܗ ܒܘܫ ܙܘܕܐ ܡܢܗ ܐܝܡܢ ܕܩܛܠ ܠܗ ܠܓܘܠܝܬ. ܙܡܝܪܗܘܢ ܘܐܡܝܪܗܘܢ: ܡܚܐ ܠܗ ܫܐܘܠ ܒܐܠܦ̈ܗ ܘܕܘܝܕ ܒܪܒܘܬ̈ܗ. ܘܚܡ ܠܗ ܠܫܐܘܠ ܪܒܐ، ܘܚܪܒܐ ܡܘܒܝܢܐ ܒܥܝܢܗ ܐܗܐ ܚܒܪܐ، ܘܐܡܝܪܗ: ܝܗܒܠ ܠܗܘܢ ܠܕܘܝܕ ܪܒܘܬ̈ܐ ܘܐܠܝ ܝܗܒܠ ܠܗܘܢ ܐܠܦ̈ܐ، ܘܐܚܪ̈ܢܐ ܩܬܗ ܐܚܟܝ ܡܠܟܘܬܐ. ܩܪܝܬܘܢ ܠܗ ܓܘ 1 ܫܡܘܐܝܠ ܩܦܠܐܘܢ 18، ܓܪܓܐ ܕ6 ܠ8. ܘܡܢ ܕܗܝ ܥܕܢܐ ܓܘܪܒ ܠܗ ܒܟܠ ܚܝܠܗ ܠܩܛܠܐ ܕܘܝܕ، ܗܘ ܕܩܡ ܦܨܐ ܠܗ، ܘܦܘܨܐ ܠܗ ܠܚܝܠܘܬ̈ܐ ܡܢ ܓܘܠܝܬ ܓܢܒܪܐ. ܐܝܢܐ ܡܚܒܬܐ ܕܓܢܗ ܝܗܘܐ ܕܫܐܘܠ ܒܥܐ ܠܗ ܠܩܛܠܐ ܠܕܘܝܕ. ܒܥܠܬܐ ܕܐܢܐ ܟܪܒ ܠܗ ܐܚܘܢܐ ܓܘܪܐ ܡܢ ܡܝܩܪܬܐ ܕܒܒܗ ܩܐ ܐܚܘܢܗ ܙܥܘܪܐ، ܕܕܥܪܗ ܠܒܝܬܐ ܦܫܝܡܐ. ܘܟܕ ܫܡܥ ܠܗ ܠܩܠܐ ܕܚܕܘܬܐ ܒܘܬ ܕܝܪܬܐ ܕܐܚܘܢܗ، ܟܪܒ ܠܗ ܘܠܐ ܒܥܐ ܠܗ ܕܥܒܪ ܠܒܝܬܐ، ܘܠܐ ܕܫܘܬܦ ܓܘ ܚܕܘܬܐ ܕܐܚܘܢܗ. ܘܐܝܡܢ ܕܦܠܛ ܠܗ ܒܒܗ ܠܟܣܠܗ ܩܕ ܡܥܒܪ ܠܒܝܬܐ، ܡܘܢܚܣ ܠܗ ܠܒܒܗ ܒܟܪܒܐ، ܟܕ ܡܕܘܥܐ ܒܘܬ ܓܢܗ: ܗܐ ܟܡܐ ܫܢ̈ܐ ܒܦܠܚܐ ܝܘܢ ܐܠܘܟ ܪܓܘܬܐ، ܘܗܝܟ ܠܐ ܥܒܪ ܠܝ ܠܦܘܩܕܢܘܟ، ܘܠܐ ܚܕ ܓܕܝܐ ܝܗܒܠ ܠܘܟ ܐܠܝ ܕܥܒܕܢ ܗܘܐ ܒܘܣܡܐ ܥܡ ܕܘܣܬܝ. ܐܝܢܐ ܐܗܐ ܒܪܘܢܘܟ ܕܒܘܪܒܙ ܠܗ ܡܢ ܕܝܘܟ ܥܡ ܙܢܝܬ̈ܐ، ܦܪܡ ܠܘܟ ܩܐ ܕܝܗ ܬܘܪܐ ܬܪܝܨܐ. ܩܪܝܬܘܢ ܠܗ ܓܘ ܠܘܩܐ 15، ܓܪܓܐ ܕ25 ܗܠ 30. ܫܪܝܪܐܝܬ، ܒܕܘܙܘܬܐ، ܚܠܛܐ ܕܚܡ ܒܘܬ ܓܢܐ ܟܐ ܡܬܠܩܐ ܠܚܘܒܐ ܒܝܠ ܐܚܘܢܘ̈ܬܐ، ܟܐ ܡܗܨܠܐ ܠܕܫܡܢܝܘܬܐ، ܘܐܢ ܗܘܝܐ ܟܐ ܡܛܝܐ ܐܘܦ ܠܩܛܠܐ. ܟܐ ܦܪܫܝ ܡܘܚܒ̈ܐ ܡܢ ܥܘܕܠܐ، ܕܐܟܝ ܕܗܘܐ ܠܗ ܥܡ ܐܒܪܗܡ ܘܠܘܛ. ܗܕܟܐ، ܗܘ ܕܐܟܠ ܚܡ ܐܚܟܝ ܒܘܬ ܓܢܗ، ܠܐ ܡܬܚ ܡܢ ܡܠܟܘܬܐ ܕܐܠܗܐ، ܐܠܐ ܒܡܠܟܘܬܐ ܕܓܢܗ. ܡܚܒܢ̈ܐ ܕܓܢܐ، ܟܠܗ ܚܕܘܬܝܗܝ ܝܠܗ ܐܚܟܝ ܕܫܩܠܝ ܘܠܐ ܝܗܒܝ. ܟܐ ܚܫܒܝ ܓܘ ܫܩܠܬܐ ܟܐ ܒܢܝ ܘܓܪܘܣܝ ܠܓܢܝܗܝ. ܒܐܗܐ ܟܐ ܡܕܟܪܝ ܠܢ ܒܗܘ ܥܬܝܪܐ ܣܟܠܐ ܕܐܡܝܪܗ: ܒܬ ܣܬܪܢ ܥܡܒܪܝ ܘܒܬ ܒܢܢ ܒܘܫ ܓܘܪܐ ܘܒܬ ܓܡܥܢ ܬܡܐ ܟܠܗ ܕܟܠܝ ܘܡܢܕܝܝ ܘܡܚܨܘܠܝ، ܘܒܬ ܐܡܪܢ ܩܐ ܓܢܝ: ܐܝܬܠܟ ܪܒܐ ܡܢܕܝܢ̈ܐ ܕܡܘܬܒܐ ܝܢܐ ܩܐ ܪܒܐ ܫܢ̈ܐ، ܦܘܫ ܢܝܚܬܐ. ܩܪܝܬܘܢ ܠܗ ܓܘ ܠܘܩܐ 12، ܓܪܓܐ ܕ16 ܠ19. ܐܝܢܐ ܝܗܒܠܬܐ ܟܐ ܝܗܒܠ ܗܘ ܒܪܢܫܐ ܕܟܐ ܦܠܛ ܡܢ ܓܓܠܐ ܕܐܟܠܬܐ ܕܚܡ ܕܓܢܗ، ܠܐܟܠܐ ܚܡ ܒܘܬ ܐܚܪ̈ܢܐ، ܘܟܐ ܗܡܢ ܒܚܒܪܐ ܕܒܐܡܪܐ ܝܠܗ: ܛܘܒܐ ܠܗܘ ܕܝܗܒܠ ܙܘܕܐ ܡܢ ܠܗܘ ܕܫܩܠ. ܦܪܟܣܝܣ 20، ܓܪܓܐ 35. ܦܘܠܘܣ ܫܠܝܚܐ ܕܐܝܬ ܗܘܐ ܠܗ ܪܒܐ ܚܠܥܬ̈ܐ، ܥܡ ܟܠ ܕܐܗܐ ܒܐܡܪܐ ܝܠܗ: ܡܢܝ ܝܠܗ ܐܦܠܘ ܘܡܢܝ ܝܠܗ ܦܘܠܘܣ؟ ܐܠܐ ܚܠܡܬܟܪ̈ܐ ܝܢܐ. 1 ܩܘܪ̈ܢܬܝܐ ܩܦܠܐܘܢ 3 ܓܪܓܐ ܕ5. ܝܥܢܝ ܟܠ ܐܢ ܚܠܥܬ̈ܐ ܕܐܝܬ ܗܘܐ ܠܗ ܦܘܠܘܣ ܫܠܝܚܐ، ܠܐ ܝܗܘܐ ܫܬܒܗܘܪܐ ܒܝܗܝ ܩܐ ܓܢܗ، ܐܠܐ ܫܘܒܗܪܐ ܝܗܘܐ ܕܝܗܒܠ ܗܘܐ ܠܗܘܢ ܩܐ ܐܚܪ̈ܢܐ. ܘܐܢ ܩܪܚ ܓܘ ܬܫܥܝܬܐ ܕܩܕܝܫ̈ܐ، ܒܬ ܚܙܚ ܐܝܬ ܗܘܐ ܠܗܘܢ ܚܠܥܬ̈ܐ ܠܥܒܕܐ ܢܝܫܢܩ̈ܐ ܘܠܡܢܚܘܡܐ ܡܝ̈ܬܐ، ܐܝܢܐ ܠܐ ܡܘܢܫܝ ܠܗܘܢ ܗܝܟ ܠܡܟܝܟܘܬܝܗܝ. ܘܐܘܦ ܚܕ ܡܢܝܗܝ ܠܐ ܐܡܝܪܗ ܐܢܐ. ܓܘ ܕܐܗܐ ܓܪܕܐ ܕܡܚܒܬܐ ܕܓܢܐ، ܢܦܠ ܠܗ ܗܝܪܘܕܣ ܡܠܟܐ، ܐܝܡܢ ܕܐܡܝܪܗ ܛܝܦܐ ܐܠܗ: ܐܢܝ ܒܪܩܠܐ ܕܐܠܗܐ ܝܢܐ ܘܠܐ ܝܢܐ ܒܢܝ̈ܢܫܐ. ܩܪܝܬܘܢ ܠܗ ܓܘ ܦܪܟܣܝܣ 12 ܓܪܓܐ ܕ22. ܐܝܢܐ ܩܡ ܡܚܐ ܠܗ ܡܠܐܟܐ ܕܡܪܝܐ ܘܩܡ ܐܟܠܝ ܠܗ ܬܘܠܥ̈ܐ ܘܡܝܬ ܠܗ، ܣܒܒ ܠܐ ܝܗܒܠ ܠܗ ܫܘܒܚܐ ܩܐ ܐܠܗܐ. ܡܘܚܒ̈ܝ، ܗܝܪܘܕܣ ܒܣܠܒܐ ܝܗܘܐ ܠܫܘܒܚܐ ܕܐܠܗܐ ܩܐ ܓܢܗ. ܒܣ ܓܪܓ ܝܠܦܚ ܡܢ ܕܐܗܐ. ܗܘ ܒܪܢܫܐ ܕܟܐ ܡܚܒ ܫܘܒܚܐ ܘܚܩܪܐ ܕܓܢܗ، ܚܛܪܓܡ، ܗܘ ܒܣܠܒܐ ܝܠܗ ܠܫܘܒܚܐ ܘܚܩܪܐ ܕܐܠܗܐ ܩܐ ܓܢܗ. ܦܘܠܘܣ ܫܠܝܚܐ، ܗܘ ܕܦܝܫܠܗ ܓܢܝܒܐ ܠܫܡܝܐ ܕܬܠܬܐ ܠܦܪܕܝܣܐ، ܘܫܡܥ ܠܗ ܠܗܡܙܡܝܬ̈ܐ ܕܠܐ ܡܨܐ ܕܒܪܢܫܐ ܗܡܙܡ ܠܗܘܢ، ܩܪܝܬܘܢ ܠܗ ܓܘ 2 ܩܘܪ̈ܢܬܝܐ ܩܦܠܐܘܢ 12 ܓܪܓܐ ܕ4، ܒܬ ܚܙܚ ܒܐܡܪܐ ܝܠܗ: ܘܕܠܐ ܦܝܫܢ ܡܘܪܡܐ ܒܒܘܫܝܘܬܐ ܕܓܠܝܢ̈ܐ، ܦܝܫܠܗ ܨܘܦܝܐ ܐܠܝ ܟܬܘܐ ܠܒܣܪܝ، ܡܠܐܟܐ ܕܣܛܢܐ ܠܩܪܦܘܚܝ. ܒܚܙܝܐ ܝܬܘܢ؟ ܩܪܝܬܘܢ ܠܗ ܓܘ 2 ܩܘܪ̈ܢܬܝܐ 12 ܓܪܓܐ ܕ7. ܐܗܐ ܟܬܘܐ ܗܘܐ ܠܗ ܥܡ ܦܘܠܘܣ، ܐܦܢ ܕܬܠܬ ܓܗ̈ܐ ܡܦܘܪܦܠ ܠܗ ܩܕ ܦܪܩ ܗܘܐ ܡܢܗ. ܘܟܕ ܦܝܫܠܗ ܪܒܐ ܡܝܘܩܪܐ ܡܢ ܒܢܝ̈ܢܫܐ، ܒܬ ܚܙܚ ܒܐܡܪܐ ܝܠܗ: ܒܚܩܪܬܐ ܘܒܒܨܘܪܘܬܐ، ܒܚܩܪܐ ܘܒܠܘܡܐ. 2 ܩܘܪ̈ܢܬܝܐ ܩܦܠܐܘܢ 6 ܓܪܓܐ 8. ܘܗܕܟܐ ܥܒܪܗ ܐܗܐ ܩܕܝܫܐ ܓܘ ܓܘܪܒܐ ܕܒܨܘܪܘܬܐ ܘܠܘܡܐ، ܩܕ ܠܐ ܪܓܫ ܗܘܐ ܒܡܚܒܬܐ ܕܓܢܐ، ܗܘ ܘܚܒܪ̈ܘܬܗ ܕܓܘ ܬܫܡܫܬܐ. ܫܡܥܘܢ ܟܐܦܐ، ܗܘ ܕܡܪܢ ܝܗܒܠܗ ܛܘܒܐ ܐܠܗ، ܐܝܡܢ ܕܐܡܝܪܗ: ܐܢܬ ܝܘܬ ܡܫܝܚܐ، ܒܪܘܢܐ ܕܐܠܗܐ ܚܝܐ. ܫܡܥܘܢ ܕܒܚܫܒܐ ܝܗܘܐ ܓܘ ܓܢܗ ܝܠܗ ܒܘܫ ܚܝܠܢܐ ܡܢ ܟܠܝܗܝ ܬܠܡܝ̈ܕܐ ܒܡܚܒܬܐ ܕܡܪܢ، ܐܡܝܪܗ: ܐܢ ܟܠ ܐܢܫܐ ܟܦܪ ܒܝܘܟ، ܐܢܐ ܗܪ ܠܐ ܟܦܪܢ ܒܝܘܟ. ܥܡܘܟ ܗܕܝܪܐ ܝܘܢ ܠܐܙܠܐ ܠܒܝܬ ܐܣܝܪ̈ܐ ܘܠܡܘܬܐ. ܐܗܐ ܫܡܥܘܢ، ܐܠܗܐ ܩܡ ܕܪܐ ܠܗ ܓܘ ܓܘܪܒܐ ܕܒܝܗ ܩܡ ܣܪܘ ܠܗ ܠܡܫܝܚܐ ܬܠܬ ܓܗ̈ܐ. ܘܗܕܟܐ ܦܠܝܛ ܠܗ ܫܡܥܘܢ ܠܒܕܪ ܠܒܟܝܐ ܒܡܪܝܪܘܬܐ. ܘܡܢ ܒܬܪ ܩܝܡܬܐ ܩܡ ܦܠܛ ܠܗ ܡܢ ܓܘ ܓܚܠܐ ܕܪܥܫܬܐ ܕܒܓܢܐ، ܘܩܡ ܩܪܐ ܠܗ ܒܫܡܗ ܩܕܡܝܐ ܬܠܬ ܓܗ̈ܐ، ܘܐܡܝܪܗ ܐܠܗ: ܫܡܥܘܢ ܒܪܘܢܐ ܕܝܘܢܐ، ܟܐ ܡܚܒܬ ܠܝ ܙܘܕܐ ܡܢ ܕܐܢܝ؟ ܘܦܫܡ ܠܗ ܟܐܦܐ ܕܐܡܝܪܗ ܐܠܗ ܓܗܐ ܕܬܠܬܐ ܟܐ ܡܚܒܬ ܠܝ، ܣܒܒ ܡܪܥܘܫܐ ܝܗܘܐ ܩܐܠܗ ܒܡܚܒܬܐ ܕܓܢܐ. ܐܝܢܐ ܗܝ ܕܐܡܝܪܗ ܐܠܗ ܡܪܢ ܙܘܕܐ ܡܢ ܕܐܢܝ، ܩܕ ܡܕܟܪ ܗܘܐ ܠܗ ܒܗܡܙܡܬܗ: ܐܢ ܟܠ ܐܢܫܐ ܟܦܪ ܒܝܘܟ، ܐܢܐ ܗܪ ܠܐ ܟܦܪܢ ܒܝܘܟ. ܘܐܗܐ ܣܪܒܬܐ ܕܫܡܥܘܢ ܦܝܫܠܗ ܛܡܝܪܬܐ ܓܘ ܠܒܗ، ܘܟܐ ܬܚܪ ܗܘܐ ܠܗ ܟܡܐ ܕܒܥܠܕܒܒܐ، ܝܥܢܝ ܣܛܢܐ، ܟܐ ܥܒܕ ܗܘܐ ܥܡܗ ܩܪܒܐ ܒܡܚܒܬܐ ܕܓܢܐ. ܒܪܢܫܐ ܕܓܘܢܐܝܬ ܓܠܒ ܥܠ ܓܢܗ، ܗܘ ܒܪܢܫܐ ܨܦܝܐ ܝܠܗ ܘܕܟܝܐ. ܘܒܪܢܫܐ ܕܣܙܓܪ ܥܡ ܓܢܗ، ܟܐ ܡܣܙܓܪܝ ܥܡܗ ܫܡܝܐ ܘܐܪܥܐ. ܒܪܢܫܐ ܕܡܚܒ ܠܓܢܗ ܒܚܘܒܐ ܠܐ ܥܩܠܕܪ ܘܠܐ ܫܪܝܪܐ، ܒܬ ܦܝܫܐ ܐܡܝܪܬܐ ܐܠܗ: ܡܢ ܕܡܫܟܚ ܠܗ ܓܢܗ ܒܬ ܬܠܩ ܠܗ. ܣܒܒ ܐܝܡܢ ܕܟܐ ܒܥܐ ܠܒܢܝܐ ܠܓܢܗ، ܗܘ ܒܬܠܚܘ ܝܠܗ ܠܓܢܗ. ܘܐܝܡܢ ܕܒܥܐ ܕܓܪܘܣ ܠܗ ܓܢܗ، ܗܘ ܦܪܦܘܣܘ ܝܠܗ ܓܢܗ. ܘܥܡ ܟܠ ܕܐܗܐ، ܟܐ ܒܥܐ ܐܚܟܝ ܒܢܝ ܠܗ ܓܢܗ ܒܪܐܝܬ. ܐܝܢܐ ܡܙܡܘܪܐ ܕܘܝܕ ܒܐܡܪܐ ܝܠܗ: ܟܠܗ ܫܘܒܚܐ ܕܒܪܬܐ ܕܡܠܟܐ ܡܢ ܓܘܗ ܝܠܗ. ܡܘܚܒ̈ܝ، ܒܪܢܫܐ ܡܚܒ ܠܗ ܓܢܗ ܓܘܢܐܝܬ، ܝܥܢܝ ܡܚܒ ܠܒܢܝܐ ܪܘܚܗ، ܒܢܝ ܠܗ ܓܢܗ ܓܘ ܚܒܪܐ ܘܨܒܝܢܐ ܕܡܪܝܐ، ܠܐ ܓܘ ܚܒܪܐ ܘܨܒܝܢܐ ܕܒܪܢܫܐ. ܒܪܢܫܐ ܕܒܣܒܪܐ ܝܠܗ ܥܠ ܓܢܗ ܟܐ ܟܟܚ. ܐܝܢܐ ܗܘ ܕܒܣܒܪܐ ܝܠܗ ܥܠ ܐܠܗܐ ܟܐ ܡܩܪܒ ܨܠܘܬܐ ܒܕܐܝܡܘܬܐ. ܗܘ ܕܒܣܒܪܐ ܝܠܗ ܥܠ ܓܢܗ، ܐܢ ܡܘܢܬܝ ܠܗ ܟܐ ܫܩܠ ܫܘܒܗܪܐ. ܘܗܘ ܕܒܣܒܪܐ ܝܠܗ ܥܠ ܐܠܗܐ، ܐܢ ܡܘܢܬܝ ܠܗ ܟܐ ܡܣܩ ܫܘܒܚܐ ܘܐܝܩܪܐ ܘܗܠܠܘܝܐ ܩܐ ܡܪܝܐ ܐܠܗܐ. ܗܘ ܕܒܣܒܪܐ ܝܠܗ ܥܠ ܓܢܗ ܟܐ ܡܢܫܐ ܠܐܠܗܐ، ܘܟܐ ܡܦܠܚ ܠܟܠܝܗܝ ܐܣܒܒ̈ܐ ܕܣܛܢܐ ܩܕ ܡܛܐ ܠܕܝܫܐ. ܐܦܢ ܐܢ ܝܕܥ ܓܠܛܐ ܝܠܗ ܘܠܐ ܝܠܗ ܫܪܝܪܐ، ܠܐ ܒܗܡܙܡܝܬܗ ܘܠܐ ܒܦܘܠܚܢܗ. ܐܝܢܐ ܐܣܒܒ̈ܐ ܕܣܛܢܐ ܟܐ ܡܟܣܝ ܠܗ ܠܫܪܪܐ ܩܡ ܥܝܢ̈ܗ، ܟܐ ܡܠܦ ܠܗ ܕܙܠܡ، ܡܕܓܠ ܘܣܪܒ ܠܗܩܘܬܐ ܩܕ ܐܚܟܝ ܒܢܐ ܠܓܢܗ. ܐܝܢܐ ܗܘ ܕܒܣܒܪܐ ܝܠܗ ܥܠ ܐܠܗܐ، ܟܐ ܡܬܒ ܐܠܗܐ ܩܡ ܟܠ ܡܢܕܝ. ܟܐ ܚܙܐ ܓܘ ܡܨܝܬܐ ܐܢ ܐܠܗܐ ܠܐ ܫܘܬܦ ܓܘܗ، ܗܝܟ ܡܢܕܝ ܠܐ. ܣܒܒ ܒܐܡܪܐ ܝܠܗ: ܐܢ ܡܪܝܐ ܠܐ ܒܢܐ ܒܝܬܐ، ܗܐ ܒܣ ܟܐ ܐܟܠܝ ܓܦܐ ܒܢܝܢ̈ܗ ܒܝܗ. ܡܙܡܘܪܐ ܕ127، ܓܪܓܐ ܕ1. ܘܡܪܢ ܒܐܡܪܐ ܝܠܗ: ܒܝ ܕܝܝ ܠܐ ܡܨܝܬܘܢ ܠܥܒܕܐ ܡܢܕܝ. ܩܪܝܬܘܢ ܠܗ ܓܘ ܝܘܚܢܢ 15 ܓܪܓܐ ܕ5. ܒܪܢܫܐ ܕܒܣܒܪܐ ܝܠܗ ܒܗܝܒܝ ܥܠ ܓܢܗ، ܗܘ ܪܒܐ ܟܐ ܗܘܐ ܪܚܩܐ ܡܢ ܡܨܝܬܬܐ ܘܪܝ. ܣܒܒ ܠܐ ܡܚܒܐ ܠܗ ܕܫܘܬܦ ܠܫܩܠܐ ܚܝܠ ܘܪܝ ܕܒܪܢܫܐ. ܟܐ ܚܙܐ ܠܗ ܓܢܗ ܥܠܘܠ ܝܠܗ ܡܢ ܫܘܬܦܬܐ ܥܡ ܒܪܢܫܐ ܘܫܩܠܬܐ ܕܪܝ. ܣܒܒ ܠܐ ܡܨܝܬ ܐܠܐ ܥܠ ܪܥܝܢܐ ܕܓܢܗ. ܟܐ ܚܝܐ ܓܘ ܪܩܝܘܬܐ، ܟܐ ܚܝܐ ܓܘ ܫܘܒܗܪܐ، ܟܐ ܡܘܕܐ ܠܗ ܕܚܝܐ ܓܘ ܕܘܓܠܐ. ܐܦܢ ܕܗܘܝܐ ܕܡܣܠܐ ܠܐܝܩܪܐ ܕܗܝ ܫܘܬܦܘܬܐ ܕܒܚܝܐ ܝܠܗ ܓܘܗ، ܐܢ ܥܕܬܐ ܝܠܗ، ܝܢ ܐܘܡܬܐ ܝܠܗ، ܝܢ ܟܠ ܦܥܘܐ ܕܝܠܗ. ܟܐ ܚܫܒ ܕܚܟܝܡܐ ܝܠܗ ܒܥܝܢܐ ܕܓܢܗ، ܠܐ ܝܠܗ ܣܢܝܩܐ ܠܚܟܝܡܘܬܐ ܕܒܪܢܫܐ. ܟܐ ܚܫܒ ܟܐ ܝܕܥ ܒܟܠ ܡܢܕܝ، ܠܐ ܝܠܗ ܣܢܝܩܐ ܕܦܐܫ ܡܘܕܥܐ. ܒܪܢܫܐ ܕܒܣܒܪܐ ܝܠܗ ܥܠ ܓܢܗ، ܟܐ ܗܘܐ ܪܩ، ܟܐ ܗܘܐ ܩܫܝܐ، ܟܐ ܗܘܐ ܣܢܝܢܐ ܕܐܚܪ̈ܢܐ، ܐܦܢ ܕܟܐ ܡܚܙܐ ܠܗ ܓܢܗ ܐܝܬ ܠܗ ܐܣܘܪܐ ܥܡ ܐܠܗܐ، ܐܢ ܒܕܪܓܐ، ܐܢ ܒܚܘܒܐ، ܐܢ ܒܟܠ ܡܢܕܝ. ܟܐ ܒܥܐ ܡܢ ܐܠܗܐ ܕܬܡܡ ܠܟܠ ܡܛܠܒܗ. ܟܐ ܒܥܐ ܠܟܠ ܡܢܕܝ ܕܟܐ ܚܫܒ ܨܦܝܝ ܝܠܗ ܩܐ ܓܢܗ. ܟܕ ܥܣܩܐ ܝܠܗ ܐܠܗ ܠܒܪܐ ܗܘܐ ܨܒܝܢܘܟ. ܝܥܢܝ ܓܘ ܨܠܘܬܐ ܟܐ ܐܡܪ ܩܐ ܐܠܗܐ ܗܘܐ ܨܒܝܢܘܟ. ܐܝܢܐ ܠܐ ܡܨܐ ܐܡܪ ܩܐ ܒܪܢܫܐ ܗܘܐ ܨܒܝܢܘܟ. ܒܘܬ ܕܐܗܐ، ܕܐܟܝ ܕܟܐ ܛܪܛܡ ܥܠ ܐܢܫ̈ܐ، ܟܐ ܛܪܛܡ ܐܘܦ ܥܠ ܐܠܗܐ. ܒܪܢܫܐ ܕܒܣܒܪܐ ܝܠܗ ܥܠ ܓܢܗ، ܠܐ ܡܨܐ ܕܗܘܐ ܡܟܝܟܐ. ܣܒܒ ܡܢܕܝ ܩܕܡܝܐ ܓܘ ܡܟܝܟܘܬܐ ܝܠܗ ܣܪܒܬܐ ܕܓܢܐ. ܒܪܢܫܐ ܕܒܣܒܪܐ ܝܠܗ ܥܠ ܓܢܗ، ܒܕܐܝܡܘܬܐ ܟܐ ܗܘܐ ܙܕܝܩܐ ܓܘ ܥܝܢܐ ܕܓܢܗ. ܠܐ ܕܐܝܢ ܓܢܗ. ܠܐ ܡܘܕܐ ܒܓܠܛܗ ܠܐ ܩܡ ܐܠܗܐ ܘܠܐ ܩܡ ܒܢܝ̈ܢܫܐ. ܘܠܐ ܡܘܕܐ ܒܓܠܛܗ ܐܘܦ ܝܠܗ ܘܠܓܢܗ. ܘܐܢ ܓܠܛܐ ܕܟܐ ܢܦܠ ܓܘܗ ܟܐ ܦܐܫ ܓܠܝܐ، ܟܐ ܓܪܒ ܠܕܪܝܐ ܠܘܡܐ ܘܓܢܗ ܘܓܢܗܐ ܒܪܫ ܐܚܪ̈ܢܐ، ܕܐܟܝ ܕܥܒܝܕ ܠܗܘܢ ܐܕܡ ܘܚܘܐ. ܕܪܐ ܠܗܘܢ ܠܘܡܐ ܥܠ ܚܘܘܐ. ܩܪܝܬܘܢ ܠܗ ܓܘ ܒܪܝܬܐ ܩܦܠܐܘܢ 3. ܗܘ ܕܟܐ ܡܚܒ ܕܘܠܬܗ ܓܪܘܣܐ ܩܕ ܡܒܣܡܐ ܓܢܗ، ܪܒܐ ܥܣܩܐ ܝܠܗ ܐܠܗ ܠܝܗܒܐ. ܘܡܪܢ ܩܡ ܝܗܒܠ ܠܢ ܛܘܦܣܐ، ܩܡ ܝܗܒܠ ܠܢ ܛܘܦܣܐ ܕܗܘ ܓܘܢܩܐ ܥܬܝܪܐ، ܗܘ ܕܚܫ ܠܗ ܦܫܝܡܐ، ܣܒܒ ܡܪܗ ܪܒܐ ܕܘܠܬܐ ܝܗܘܐ. ܩܪܝܬܘܢ ܠܗ ܓܘ ܡܬܝ 19 ܓܪܓܐ ܕ22. ܘܐܘܦ ܙܐ ܗܩܝܬ ܕܗܘ ܥܬܝܪܐ ܕܠܐ ܝܗܒܠ ܠܗ ܩܐ ܠܥܙܪ ܡܣܟܢܐ ܡܢ ܦܪܬܘܟܐ ܕܟܐ ܢܦܠܝ ܗܘܘ ܡܢ ܣܘܦܪܗ. ܠܘܩܐ 16 ܓܪܓܐ ܕ21. ܐܢܝ ܥܬܝܪ̈ܐ ܟܐ ܚܙܝ ܓܘ ܝܗܒܠܬܐ ܐܝܬ ܡܒܨܪܬܐ ܡܢ ܥܬܝܪܘܬܝܗܝ ܕܒܝܗ ܟܐ ܡܒܣܡܐ ܓܢܗ. ܘܒܘܬ ܕܐܗܐ ܠܐ ܝܗܒܝ ܐܘܦ ܡܥܣܪ̈ܐ ܘܒܘܟܪ̈ܐ. ܗܘ ܕܦܝܫܐ ܝܠܗ ܓܠܝܒܐ ܒܡܚܒܬܐ ܕܓܢܐ، ܠܐ ܐܡܪ ܐܚܟܝ ܐܢܐ، ܐܝܢܐ ܟܐ ܐܡܪ ܕܘܠܬܝ، ܩܢܝܢܝ، ܥܬܝܪܘܬܝ، ܘܟܐ ܫܬܒܗܪ ܕܕܘܠܬܐ ܙܝܕܐ ܝܘܡܐ ܒܬܪ ܝܘܡܐ. ܐܝܢܐ ܝܗܒܠܬܐ ܕܡܥܣܪ̈ܐ ܒܬ ܡܒܨܪܐ ܠܗܘܢ؟ ܒܘܬ ܕܐܗܐ ܒܐܡܪܐ ܝܠܗ ܓܠܝܢܐ ܐܠܗܝܐ، ܒܙܠܡܐ ܝܬܘܢ ܐܠܝ، ܒܐܡܪܐ ܝܠܗ ܡܪܝܐ، ܒܙܠܡܐ ܝܬܘܢ ܐܠܝ. ܩܪܝܬܘܢ ܠܗ ܓܘ ܡܠܐܟܝ ܩܦܠܐܘܢ 4. ܡܘܚܒ̈ܝ، ܡܢ ܕܐܗܐ ܗܡܙܡܬܐ ܓܪܓ ܝܠܦܚ، ܒܙܠܡܐ ܝܬܘܢ ܐܠܝ. ܟܠ ܚܩܪܐ، ܟܠ ܫܘܒܗܪܐ ܕܫܩܠ ܠܗ ܒܪܢܫܐ ܩܐ ܓܢܗ، ܒܙܠܡܐ ܝܠܗ ܠܐܠܗܐ، ܒܣܪܒܐ ܝܠܗ ܡܢ ܐܠܗܐ. ܘܡܪܢ ܒܐܡܪܐ ܝܠܗ، ܛܘܒܐ، ܛܘܒܐ ܠܗܘ ܕܝܗܒܠ ܙܘܕܐ ܡܢ ܗܘ ܕܫܩܠ. ܦܪܟܣܝܣ 20 ܓܪܓܐ 35. ܣܒܒ ܓܘ ܝܗܒܠܬܐ ܐܝܬ ܡܚܒܬܐ ܕܐܚܪ̈ܢܐ ܘܠܐ ܡܚܒܬܐ ܕܓܢܐ. ܕܐܟܝ ܕܩܘܡ ܠܗ ܥܡ ܕܗܝ ܐܪܡܠܬܐ ܕܝܗܒܠ ܠܗ ܡܢ ܣܢܝܩܘܬܗ. ܒܪܢܫܐ ܕܒܕܐܝܡܘܬܐ ܒܠܝܓܐ ܝܠܗ ܒܓܢܗ، ܠܝܬ ܠܗ ܚܘܒܐ ܕܚܠܛܐ ܕܚܡ ܒܘܬ ܡܠܟܘܬܐ ܕܐܠܗܐ، ܘܠܐ ܒܡܩܪܒܬܐ ܕܚܠܡܬ ܩܐ ܒܢܝ̈ܢܫܐ. ܣܒܒ ܟܠܗ ܒܘܠܓܢܗ ܝܠܗ ܡܘܕܝ ܒܬ ܗܘܢ، ܕܐܟܝ ܒܬ ܗܘܢ، ܘܐܝܡܢ ܒܬ ܗܘܢ. ܐܝܟ ܕܐܗܐ ܒܪܢܫܐ ܟܐ ܗܘܐ ܪܒܐ ܪܚܩܐ ܡܢ ܬܫܡܫܬܐ ܘܪܘܚܢܝܘܬܗ. ܐܦܢ ܫܩܝܠܐ ܝܠܗ ܕܪܓܐ، ܥܒܕܐ ܝܠܗ ܟܠܗ ܚܠܡܬܐ، ܐܝܢܐ ܐܢ ܬܚܡܢܬܗ ܐܚܟܝ ܝܠܗ ܒܓܢܗ ܘܒܚܩܪܐ ܘܫܘܒܗܪܐ ܕܓܢܗ، ܟܠܗ ܚܠܡܬܗ ܗܒܣ ܝܠܗ، ܒܛܠ ܝܠܗ، ܠܐ ܦܝܫܐ ܡܘܩܪܒܬܐ ܠܐܠܗܐ. ܘܐܢ ܥܒܪܗ ܓܘ ܬܫܡܫܬܐ، ܠܐ ܦܠܚ ܪܘܚܢܐܝܬ ܒܘܬ ܚܛܪ ܕܒܢܝܬܐ ܕܡܠܟܘܬܐ ܘܝܗܒܠܬܐ ܕܝܘܬܪܢܐ ܩܐ ܐܚܪ̈ܢܐ، ܐܠܐ ܬܫܡܫܬܗ ܒܬ ܗܘܝܐ ܩܐ ܒܢܝܬܐ ܕܓܢܗ ܘܩܐ ܓܪܘܣܬܐ ܘܡܚܙܝܬܐ ܕܓܢܗ ܘܩܐ ܡܦܠܚܬܐ ܕܫܘܠܛܢܐ ܘܚܝܠܐ ܕܓܢܗ. ܐܢ ܥܒܪܗ ܡܚܒܬܐ ܡܚܒܬܐ ܕܓܢܐ ܓܘ ܬܫܡܫܬܐ. ܐܢ ܥܒܪܗ ܡܚܒܬܐ ܕܓܢܐ ܓܘ ܬܫܡܫܬܐ، ܒܬ ܬܠܩܐ ܠܓܢܗ ܘܬܠܩܐ ܠܬܫܡܫܬܐ. ܘܡܘܡܟܢ ܒܬ ܗܘܝܐ ܐܘܪܚܐ ܩܐ ܡܦܠܚܬܐ ܕܫܘܠܛܢܐ ܘܙܒܛܢܬܐ. ܘܒܬ ܐܡܪ: ܠܐ ܗܘܐ ܡܢܕܝ ܐܠܐ ܒܦܘܩܕܢܝ، ܐܠܐ ܒܪܐܝ ܕܝܝ، ܘܠܐ ܫܘܬܦ ܓܘ ܚܠܡܬ ܐܠܐ ܐܢܝ ܕܙܒܛܝ ܝܢܐ ܥܠܗ. ܘܒܐܗܐ ܐܘܪܚܐ ܢܒܥ ܠܗܘܢ ܓܘ ܥܕܬܐ ܗܪ̈ܛܝܩܘܝܬܐ، ܘܦܠܝܛ ܠܗܘܢ ܘܙܪܥ ܠܗܘܢ ܓܘ ܥܕܬܐ ܪ̈ܥܝܢܐ ܦܪ̈ܝܫܐ ܕܡܘܒܪܝ ܠܗܘܢ ܘܦܪܣ ܠܗܘܢ ܓܠܛܐ ܘܫܢܘܙܝܐ ܕܗܠ ܐܕܝܘܡ ܒܚܝܐ ܝܘܚ ܓܘܝܗܝ. ܘܦܣܩܐ ܕܡܫܝܚܐ ܒܘܪܒܙ ܠܗܘܢ ܘܦܠܝܛ ܠܗܘܢ ܪܒܐ ܡܢ ܓܘ ܓܘܡܐ ܕܥܕܬܐ، ܐܚܟܝ ܒܡܚܒܬܐ ܕܓܢܐ ܘܒܚܒܪܐ ܕܐܢܐ. ܫܘܪܐ ܠܗܘܢ ܐܢܝ ܪ̈ܥܝܢܐ ܡܫܬܘܣܐ ܥܘܡܪ̈ܢܐ، ܘܟܠܗ ܐܗܐ ܒܡܨܥܝܘܬܐ ܕܚܒܪܐ ܕܐܢܐ. ܘܒܐܗܐ ܟܐ ܬܠܩ ܠܚܘܒܐ ܕܐܚܪ̈ܢܐ ܘܚܘܒܐ ܕܐܚܪ̈ܢܐ ܩܬܗ، ܣܒܒ ܟܐ ܚܝܐ ܗܘ ܒܪܢܫܐ ܡܚܒܢܐ ܕܓܢܐ ܓܘ ܚܕ ܓܓܠܐ ܥܝܩܐ ܕܝܠܗ ܓܓܠܐ ܕܡܚܒܬܐ ܕܓܢܐ. ܟܐ ܡܒܨܪ ܡܢ ܐܝܩܪܐ ܕܐܚܪ̈ܢܐ ܩܕ ܐܚܟܝ ܗܘ ܗܘܐ ܒܘܫ ܨܦܝܝ. ܘܟܐ ܢܦܠ ܓܘ ܚܛܝܬܐ ܕܕܝܢܬܐ، ܘܒܘܫ ܙܘܕܐ ܟܐ ܫܪܐ ܠܗܡܙܘܡܐ ܩܐ ܫܡܛܬܐ ܕܐܚܪ̈ܢܐ. ܗܝ ܓܢܐ ܕܠܐ ܡܚܒܐ ܠܡܟܝܟܘܬܐ ܘܟܐ ܛܥܝܐ ܒܬܪ ܪܫܐ ܕܟܝܕܐ، ܡܚܒܬܐ ܕܬܘܬܐ ܓܘ ܩܕܡܝܘܬܐ، ܗܝ ܓܢܐ ܒܬܠܩܐ ܝܠܗ ܡܢ ܚܘܒܐ ܕܐܠܗܐ. ܓܢܐ ܕܟܐ ܚܙܝܐ ܒܘܣܡܗ ܓܘ ܫܗܘܬܝܬ̈ܐ ܕܐܪܥܐ ܝܠܗ، ܓܘ ܫܗܘܬܝܬ̈ܐ ܕܦܓܪܐ، ܟܐ ܡܟܦܠܢܐ ܠܦܓܪܗ ܕܝܠܗ ܗܝܟܠܐ ܕܪܘܚܐ ܕܩܘܕܫܐ. ܡܘܚܒ̈ܝ، ܪܒܐ ܝܠܗ ܠܗܡܙܘܡܐ ܒܘܬ ܡܚܒܬܐ ܕܓܢܐ، ܐܝܢܐ ܗܠ ܐܟܐ ܠܫܢܝ ܒܫܬܩܐ ܝܠܗ، ܘܒܣܒܪܐ ܝܘܢ ܕܩܢܐ ܠܘܟܘܢ ܝܘܬܪܢܐ ܡܢ ܕܐܢܐ ܗܡܙܡܝܬ̈ܐ، ܘܒܗܝܒܝ ܝܘܚ ܓܘ ܚܠܩܬܐ ܕܒܐܬܝܐ ܝܠܗ ܒܬ ܡܟܡܠܚ ܥܡܘܟܘܢ ܐܗܐ ܗܡܙܡܬܐ ܕܗܘܡܙܡ ܠܢ، ܐܝܢܝ ܕܒܬ ܗܘܝܐ ܬܚܘܬ ܫܡܐ ܕܡܢ ܕܡܚܒ ܠܓܢܗ ܒܬ ܬܠܩ ܠܗ. ܦܘܫܘܢ ܒܫܠܡܐ ܕܡܪܢ، ܨܠܘܬ̈ܐ ܘܒܘܪ̈ܟܬܐ ܕܚܒܪ̈ܢܐ ܕܟܬܒܐ ܩܕܝܫܐ ܫܪܝ ܓܘ ܒܬܘܬܘܟܘܢ، ܢܛܪܝ ܠܘܟܘܢ، ܡܪܚܩܝ ܠܘܟܘܢ ܡܢ ܡܚܒܬܐ ܕܓܢܐ. ܐܡܝܢ.